ܫܠܡܐ ܠܘܟܘܢ. ܠܐܟܐ ܕܫܬܐ ܕܐܘܪܡܝ ܝܠܗ. ܡܛܐ ܠܢ ܠܐܟܐ ܠܬܪܝ ܐܘܪ̈ܚܬܐ، ܚܕ ܐܗܐ ܐܘܪܚܐ ܝܠܗ ܘܐܗܐ ܐܘܪܚܐ ܝܠܗ. ܠܐܟܐ ܟܬܝܒܐ ܝܢܐ ܡܬܐ ܕܬܠܬܦܐ، 500 ܡܬܪ̈ܐ. ܡܬܐ ܕܡܘܫܒܐ. ܐܙܚ ܡܛܚ ܠܡܬܐ ܕܡܘܫܒܐ ܒܠܫܢܐ ܦܪܣܝ ܟܬܝܒܐ ܝܢܐ، 2 ܟܝܠܘܡܬܪ̈ܐ. ܐܝܟ ܕܒܚܙܝܐ ܝܬܘܢ ܕܘܠܗ ܠܐܟܐ، ܫܡܫܐ ܡܚܝܐ ܝܠܗ، ܨܦܝܝ ܠܐ ܗܘܝܐ. ܐܙܠ ܡܘܫܒܐ. ܡܘܚܒ̈ܢ، ܫܡܫܐ ܡܚܝܐ ܝܠܗ. ܚܙܚ ܕܐܟܝ ܒܬ ܗܘܝܐ. ܡܬܐ ܕܡܘܫܒܐ، 2 ܟܝܠܘܡܬܪ. ܐܕܝܐ ܒܪܚܫܐ ܝܘܚ ܠܡܬܐ ܕܡܘܫܒܐ. ܥܡ ܚܕ ܪܚܡܝ، ܕܘܣܬܝ، ܒܫܡܐ ܕܡܝܩܪܐ ܓܝܡܣ، ܕܘܠܗ ܒܣܦܪܐ ܥܠܝ. ܐܕܝܐ ܒܬ ܐܙܚ، ܗܘ ܒܣܝܡܐ ܩܕ ܩܬܝ ܡܘܝܐ ܠܗ ܗܠ ܕܐܢܝ ܡܬܘ̈ܬܐ. ܒܬ ܐܙܚ ܐܕܝܐ ܓܘ ܡܬܐ ܕܡܘܫܒܐ، ܬܡܐ ܐܝܬܠܢ ܪܒܐ ܬܦܩܝܬ̈ܐ. ܚܙܚ ܡܘ ܟܐ ܡܨܚ ܥܒܕܚ، ܡܘ ܗܕܪܚ، ܡܫܡܥܚ ܠܗ ܩܬܘܟܘܢ. ܐܕܝܐ ܢܝܚܐ ܢܝܚܐ ܕܘܒܚ ܩܪܒܘܢܐ ܥܠ ܡܬܐ ܕܡܘܫܒܐ. ܐܝܟ ܕܒܚܙܝܐ ܝܬܘܢ ܠܓܒܐ ܕܝܡܢܐ ܘܟܦܠܐ، ܪܣܬ ܘܟܦܠܐ، ܟܠܗ ܝܢܐ ܟܪ̈ܡܢܐ، ܒܚܟܢ̈ܐ. ܐܢܫ̈ܐ ܒܠܝܓܐ ܝܢܐ ܒܒܓܪܬܐ ܕܚܨܝܠܐ ܦܪ̈ܝܫܐ ܦܪ̈ܝܫܐ. ܐܝܟ ܕܒܚܙܝܐ ܝܬܘܢ ܗܠ ܕܗܘ ܩܕܡܝܐ ܚܕ ܛܘܪܐ ܐܝܬܢ. ܡܝܩܪܐ ܓܝܡܣ، ܫܡܗ ܡܘ ܝܠܗ؟ ܙܢܒܝܠ ܕܐܓ؟ ܙܢܒܝܠ ܕܐܓ، ܚܕ ܛܘܪܐ ܝܠܗ ܠܡܪܙܐ ܕܝܡܬܐ ܕܐܘܪܡܝ ܝܠܗ. ܚܕ ܝܘܡܐ ܐܢ ܗܘܐ ܠܗ ܩܣܡܬ ܐܕܝܘܡ ܚܕ ܥܕܢܐ ܐܚܪܬܐ ܒܬ ܐܙܚ ܡܚܙܚ ܩܬܘܟܘܢ ܩܕ ܡܢ ܕܐܘܐ ܛܘܪܐ ܫܩܝܠ ܠܗܘܢ ܟܐܦ̈ܐ، ܥܦܪܐ، ܟܘܡܐ ܕܐܝܬ ܗܘܐ ܕܪܝ ܠܗܘܢ ܓܘ ܝܡܬܐ ܕܐܘܪܡܝ، ܡܢ ܦܝܦܠܓܐ ܕܝܡܬܐ ܥܒܝܕ ܠܗܘܢ ܐܘܪܚܐ. ܐܕܝܐ ܟܠ ܐܘܛܘܡܒܝܠܐ ܚܫܬܐ ܘܐܬܝܬܐ ܠܡܕܝܢܬܐ ܕܬܘܪܘܣ، ܩܕ ܝܠܗ ܓܘ ܐܙܪܒܝܓܢ ܡܕܝܢܬܐ ܐܚܪܬܐ، ܐܢܫ̈ܐ ܪܒܐ ܪܒܐ ܩܘܪܒܐ، ܓܘ ܚܕ ܣܥܬ ܦܠܓܐ ܘܚܕ ܣܥܬ ܒܪܚܫܐ ܡܛܝܐ ܝܢܐ، ܒܕܪܐ ܝܢܐ. ܐܝܢܐ ܒܬ ܡܚܙܚ ܠܗ ܩܬܘܟܘܢ، ܦܠܛܐ ܕܦܫܡܬܐ ܝܢܐ ܓܝܬܢ̈ܐ ܩܕ ܝܡܬܐ، ܡܝܘܗ ܪܒܐ ܒܨܝܪܐ ܝܢܐ، ܟܠ ܚܕܝܪܐ ܝܢܐ ܠܡܠܚܐ. ܐܕܝܐ ܕܘ ܒܚܙܝܐ ܕܝܢܐ ܓܕܝܫܐ ܕܓܠܐ ܡܚܝܐ ܚܕ ܠܕܗܘ ܐܚܪܢܐ. ܐܢܝ ܙܪܕܐ ܒܚܙܝܐ ܝܬܘܢ ܚܛܝ ܝܢܐ ܡܛܝ ܝܢܐ، ܠܙܡ ܚܨܕܝ ܠܗܘܢ. ܐܚܪܢܐ ܐܙܚ ܚܙܚ ܐܕܝܐ ܐܝܟܐ ܒܬ ܡܛܚ. ܓܗܐ ܩܕܡܝܬܐ ܒܡܢܝ ܬܦܩܚ ܓܘ ܡܬܐ ܕܡܘܫܒܐ. ܡܬܐ ܕܡܘܫܒܐ ܚܕ ܡܢ ܕܐܢܝ ܡܬܘ̈ܬܐ ܪܒܐ ܥܬܝܩ̈ܐ ܕܐܘܪܡܝ ܝܠܗ. ܦܠܝܛܐ ܝܢܐ ܡܢ ܓܘܗ ܪܒܐ ܣܦܪ̈ܐ، ܟܬܒ̈ܐ، ܡܫܘܚ̈ܐ، ܐܢܫ̈ܐ ܝܠܝܦ̈ܐ، ܗܘܢܢ̈ܐ، ܩܕ ܟܠ ܚܕ ܒܢܘܒܐ ܕܓܢܗ، ܒܫܘܦܐ ܕܓܢܗ، ܒܬ ܡܕܥܚ ܠܗܘܢ ܩܬܘܟܘܢ. ܐܕܝܐ ܕܘܚ ܡܛܐ ܠܢ ܠܡܬܐ ܕܡܘܫܒܐ. ܡܘܫܒܐ ܟܬܝܒܐ ܝܢܐ 250 ܡܬܪ̈ܐ. ܐܕܝܐ ܢܝܚܐ ܡܢ ܕܐܗܐ ܐܘܪܚܐ ܒܨܠܚ، ܛܘܪܚ ܓܘ ܡܬܐ ܕܡܘܫܒܐ. ܐܢܐ ܣܪܣܬܘܬܐ ܪܒܐ ܡܢܕܝ ܒܘܬ ܡܘܫܒܐ ܠܐ ܝܕܥܢ، ܐܝܢܐ ܐܢܝ ܒܢܝ̈ ܐܘܡܬܢ ܩܕ ܝܢܐ ܒܢܝ̈ ܡܘܫܒܐ ܐܕܝܐ ܒܬ ܝܕܥܝ ܐܝܟܐ ܥܒܪܢ، ܒܬ ܬܟܪܝ ܚܕ ܝܘܡܐ ܒܕܐܗܐ ܐܘܪܚܐ ܚܝܫܐ ܐܬܝܐ ܝܢܐ. ܪܒܐ ܫܦܝܪ ܟܪ̈ܡܢܐ ܐܝܬܢ، ܬܡܐ ܒܚܙܝܐ ܝܬܘܢ ܥܢܒ̈ܐ ܟܠܗ ܠܐܩܠܝܡ ܟܠܝܐ ܝܢܐ. ܚܕܟܡܐ ܒܪܙܘܝܬܐ ܐܝܬܢ، ܐܝܢܐ ܐܚܪܢܐ ܠܐܟܐ ܐܘܪܡܝ ܝܠܗ، ܓܘ ܐܘܪܡܝ، ܓܘ ܟܠ ܩܝܛܐ ܫܝܡܐ ܠܐ ܪܝܐ ܡܛܪܐ ܐܪܝܢܘܬܐ ܠܐ ܗܘܝܐ، ܣܗܡܐ ܙܘܕܐ ܒܪܙܘܝܬܐ ܝܠܗ. ܐܝܢܐ ܣܗܡܐ ܙܘܕܐ ܕܒܪܢܫܐ ܓܘ ܡܘܠܟܐ ܕܓܢܗ، ܓܘ ܐܪܥܐ ܘܥܦܪܐ ܕܓܢܗ، ܟܐ ܡܚܝ ܩܘܢܝܐ، ܒܝܕܢܝ ܩܘܢܝܐ، ܟܐ ܦܠܛܝ ܡܝܐ، ܡܫܬܝ ܠܗܘܢ ܟܪ̈ܡܢܐ ܚܨܝܠܐ. ܕܘܚ ܐܕܝܐ ܥܒܪܢ ܓܘ ܡܬܐ ܕܡܘܫܒܐ. ܐܝ ܩܕܡܝܬܐ ܫܕܪܚ ܢܝܚܐ ܠܟܠ ܐܢܝ ܕܓܘ ܕܐܗܐ ܡܬܐ ܘܡܬܘ̈ܬܐ ܐܚܪ̈ܢܐ ܡܘܢܝܚܐ ܝܢܐ، ܪܘܚܐ ܚܝܬܐ ܗܘܝܐ. ܓܘ ܕܐܗܐ ܡܬܐ ܟܠ ܒܢܝ̈ ܡܘܫܒܐ ܚܕ ܥܕܢܐ ܦܠܝܛ ܠܗܘܢ ܡܢ ܕܐܗܐ ܡܬܐ، ܐܝܢܐ ܡܢ ܒܬܪ ܗܕܐ ܗܘܝ ܒܣܝܡ̈ܐ ܕܥܪܘܢ ܠܡܬܐ، ܡܘܠܟܢ̈ܐ ܠܐ ܙܘܒܢܐ ܠܗܘܢ ܩܐ ܢܘܟܪ̈ܝܐ. ܐܬܐ ܠܗܘܢ ܠܐܟܐ ܡܘܬܪܣ ܠܗܘܢ ܒܬܘ̈ܬܐ ܪܒܐ ܫܦܝܪ̈ܐ، ܒܬܘ̈ܬܐ ܡܘܬܪܣ ܠܗܘܢ. ܟܠ ܩܝܛܐ ܒܐܬܝܐ ܝܢܐ ܦܝܫܐ ܝܢܐ ܠܐܟܐ. ܪܒܐ ܪܒܐ ܫܦܝܪܬܐ ܡܬܐ ܝܠܗ ܕܡܓܕ. ܐܚܪܢܐ ܐܕܝܐ ܥܒܪܚ ܓܘܝܐ، ܐܢܐ ܣܪܣܬܘܬܐ ܠܐ ܝܘܢ ܒܝܕܥܝܐ، ܚܕܐ ܓܗܐ ܐܚܪܬܐ ܠܐܟܐ ܐܬܝܐ ܝܘܢ ܗܘܐ. ܐܠ ܕܗܘ ܩܕܡܝܐ ܐܝܟ ܕܒܚܙܝܐ ܝܬܘܢ ܚܕ ܥܘܡܪܐ ܝܠܗ، ܠܐ ܝܘܢ ܒܝܕܥܝܐ ܫܡܗ ܡܘܕܝ ܝܠܗ، ܐܕܝܐ ܒܬ ܒܩܪܚ ܠܗ. ܗܝ. ܐܕܝܐ ܚܕܝܬܐ ܒܬ ܟܠܚ، ܒܬ ܒܩܪܚ ܥܠ ܒܝܬܐ ܕܡܝܩܪܐ ܡܠܦܢܐ ܕܒܝܬ ܨܘܒܐ، ܕܟܬܘܪ ܐܝܘܢ ܦܛܪܘܣ. ܠܐܟܐ ܡܬܐ ܕܡܘܢܫܒܐ ܝܠܗ، ܬܦܝܩ ܠܢ ܒܡܝܩܪܐ ܕܟܬܘܪ ܐܝܘܢ ܒܝܬ ܦܛܪܘܣ. ܒܝܬ ܦܛܪܘܣ. ܐܕܝܐ ܡܢ ܓܢܝܗܝ ܒܬ ܒܩܪܚ ܐܡ ܡܝܩܪܐ ܕܟܬܘܪ ܡܢܝ ܝܠܗ. ܫܠܡܐ ܥܠܘܟ ܡܝܩܪܐ ܕܟܬܘܪ. ܫܠܡܐ ܡܢܝ، ܫܠܡܐ ܥܠܘܟܘܢ. ܕܐܟܝ ܝܘܬ؟ ܒܫܝܢܐ ܐܬܝܬܘܢ. ܒܣܝܡܐ. ܡܬܐ، ܡܘܕܝ ܝܠܗ، ܡܬܐ ܕܡܘܢܫܒܐ، ܡܬܐ ܐܬܘܪܝܐ ܐܚܟܝ ܟܪܣܛܝܢܐ، ܡܬܐ ܕܡܘܢܫܒܐ، ܡܬܐ ܕܒܒܢ ܣܒܢ ܝܠܗ، ܡܢ ܢܝܢܘܐ ܟܐ ܗܘܝ ܠܢ ܗܡܙܡܬܐ ܚܢܝܡܝ، ܪܒܐ ܓܠܕ ܕܡܕܝ ܗܘܡܙܡܚ، ܪܒܐ ܐܢܫ̈ܐ، ܐܝܟ ܐܘܪܚܐ ܝܠܗ ܗܡܫܐ ܐܝܟ، ܡܘܕܝ ܝܠܗ ܩܢܘܢܐ، ܠܐ ܩܢܘܢܐ ܬܡܐ ܝܢܐ، ܡܢ ܡܬܐ ܦܠܛܐ ܒܪܚܫܐ ܝܢܐ ܠܡܕܝܢܬܐ، ܡܢ ܡܕܝܢܬܐ ܒܪܚܫܐ ܝܢܐ ܠܬܗܪܢ، ܡܢ ܬܗܪܢ ܒܪܚܫܐ ܝܢܐ ܚܪܝܓܐ. ܐܚܢܢ برعكس ܥܒܝܕܘܚ. ܚܝܫܐ ܚܪܝܓܐ، ܕܪܓܐ ܫܩܝܠܘܚ ܗܠܐ ܫܘܬ ܓܢܗ ܡܘܩܪܝܢ ܙܐ ܬܡܐ ܐܚܪܢܐ، ܐܝܢܐ ܐܬܝܓܐ ܠܬܗܪܢ، ܡܘܩܪܝܢ ܓܘ دانشگاه ܬܗܪܢ، ܐܬܝܢ ܠܐܘܪܡܝ ܡܘܩܪܝܢ ܓܘ دانشگاه ܕܐܘܪܡܝ، ܐܝܢܐ ܡܢܕܪܫ ܠܐ ܝܘܢ ܫܘܠܝܠܗ ܐܬܝܬܐ ܠܡܬܐ. ܠܡܬܐ، ܒܝܬܐ ܕܒܒܝ ܣܒܝ. ܐܘ ܫܟܠܐ ܐܢ ܚܙܝܬܘܢ ܡܢܝ، ܝܡܝ ܬܡܐ ܝܠܗ ܓܘܗ، ܐܘ ܒܝܬܐ ܩܕܡܝܐ ܕܒܒܢ ܣܒܢ، ܒܝܬ ܦܛܪܘܣ ܝܠܗ، ܒܝܬܐ ܩܕܡܝܐ ܕܦܛܪܘܣ ܣܒܘܢܢ. ܐܝܬ ܩܐ ܐܚܘܢܝ ܬܢܢ، ܕܐܘܐ ܒܝܬܐ ܗܘܝܢ ܐܢܐ ܡܝܡܐ. 1938 ܓܘ ܕܐܘܐ ܐܢܐ ܗܘܝܢ، ܕܐܘܐ ܒܝܬܐ ܗܘܝܢ ܡܝܡܐ. ܐܝܬ ܒܝܬ ܒܒܝ ܣܒܝ ܠܐ ܝܘܢ ܫܠܘܠܐ ܗܝܟ ܕܘܟܬܐ، ܟܠ ܕܘܟܬܐ ܒܪܚܫܢ ܡܢܕܪܫ ܒܕܝܪܢ ܠܐܟܐ. ܕܟܬܘܪ، ܐܕܝܐ ܒܕܝܪܝܬܘܢ ܠܐܟܐ، ܕܥܪܚ ܚܕܟܡܐ ܠܕܐܢܝ ܫܢ̈ܐ ܩܕܡܝ̈ܐ ܩܕ ܐܬܝܬܘܢ ܓܘ ܕܐܘܐ ܒܝܬܐ ܕܒܒܐ ܣܒܐ ܡܢ ܝܡܐ ܗܘܝܬ. ܗܩܝ ܡܢ ܚܝܘܬܐ ܕܗܘ ܝܘܡܐ ܕܒܢܝ̈ ܡܬܐ ܕܡܘܢܫܒܐ، ܡܬܐ ܕܡܘܢܫܒܐ ܚܕ ܡܬܐ ܪܒܐ ܓܘܪܬܐ، ܪܒܐ ܫܦܝܪܬܐ. ܗܩܝ ܡܢ ܕܗܘ ܝܘܡܐ. ܚܕ، ܡܘܢܫܒܐ ܚܕ ܡܬܐ ܝܗܘܐ، 200، ܗܠ 200 ܟܠܦܬܝ ܓܘܗ، ܒܬܘ̈ܬܐ ܐܝܬ ܗܘܐ ܓܘܗ. ܟܠ ܙܐ ܐܬܘܪ̈ܝܐ. ܐܝܬ ܡܫܠܡܢ̈ܐ ܡܢܕܝ ܘܢܘܟܪ̈ܝܐ، حتى ܐܪ̈ܡܢܝܐ ܠܐ ܝܢܐ ܗܘܝ ܓܘ ܡܬܢ، ܗܡܫܐ ܢܛܝܪܘܢܐ ܐܗܐ ܡܬܐ ܩܐ، ܒܣ ܓܢܢ ܚܝܚ ܓܘܗ، ܓܢܢ ܢܛܝܪܘܚ ܐܗܐ ܡܬܐ، ܗܘܝܬܐ ܝܠܗ ܪܒܐ ܣܢܓܪ̈ܐ ܕܒܝܟܐ ܝܢܐ، ܓܘ ܥܕܢܐ ܕܕܝܡܘܩܪܛܝܐ ܡܢܕܝ ܥܠ ܓܪ̈ܘܬܐ، ܩܕ ܡܘ ܕܫܡܢ ܠܐ ܐܬܐ ܡܬܐ ܫܩܠ ܠܗ ܚܘܙܕܓܐ ܡܒܕ ܩܐ ܥܠܡܐ ܕܡܬܐ. ܐܝܬ ܩܐ ܐܚܘܢܝ ܬܢܢ ܒܕܪܝ ܙܐ، ܣܘܪܝܬܢ ܠܐܟܐ ܡܘܪܘ، ܒܚܕ ܚܕܘܬܐ، ܒܚܕ، ܡܘܕܝ ܬܢܢ؟ ܕܟܪܐ ܫܦܝܪܐ. ܗܐ؟ ܕܟܪܐ ܫܦܝܪܐ. ܕܟܪܐ ܫܦܝܪܐ، ܠܝܬ ܗܘܐ ܠܢ ܚܫܐ، ܠܝܬ ܗܘܐ ܠܢ ܗܕܐ ܕܘܠܬܐ، ܒܒܢ ܣܒܢ ܠܐ ܝܗܘܐ ܕܘܠܬܡܢ، ܐܝܢܐ ܠܝܬ ܗܘܐ ܠܢ ܬܚܡܢܬܐ. ܣܒܒ ܡܘ؟ ܣܒܒ ܟܠ ܥܠܡܐ ܓܘ ܚܕ ܗܕ ܝܗܘܐ، ܓܘ ܚܕ ܐܢܕܙܐ ܒܚܝܐ ܝܗܘܐ، ܪܙܝ ܝܗܘܐ، ܚܕܝܐ ܝܗܘܐ، ܚܠܘܠܢ̈ܐ ܟܐ ܝܗܘܐ، ܫܒܥܐ ܝܘܡܢ̈ܐ ܫܒܥܐ ܠܝܠܘ̈ܬܐ ܐܢܐ ܗܘܝܢ ܓܘ ܕܐܢܝ ܚܠܘܠܢ̈ܐ. ܐܝܬ، ܚܘܒ، ܙܥܘܪܢܐ ܕܘܠܗ ܗܘܐ ܡܢ ܪܚܩܐ ܐܬܝ ܗܘܐ ܬܡܐ، ܪܘܡܬܐ ܬܘܢ، ܪܘܡܬܐ ܕܐܪܓܝ ܬܢܚ ܗܘܐ ܠܗ. ܡܢ ܬܡܐ ܐܬܝ ܗܘܐ ܩܐ ܙܥܘܪܢܐ ܕܘܠܗ ܝܠ ܙܥܘܪܐ ܫܒܚܬܐ ܚܘ ܩܡܘ. ܒܪܩܕܐ، ܒܪܩܕܐ ܡܢ ܬܡܐ ܟܡܐ ܝܗܘܐ ܠܗ. ܟܡܐ، ܡܘ ܒܥܝܢ ܬܢܢ ܡܓܕ ܚܕܝܚ ܗܘܐ. ܡܓܕ ܚܕܘܬܐ ܝܗܘܐ ܩܐ ܕܝܢ، ܚܕ ܐܢܫܐ ܠܝܬ ܗܘܐ ܚܕ ܚܒܪܐ ܡܢܕܝ ܬܢܝ ܗܘܐ، ܚܕ ܢܪܚܬܘܬܐ ܡܥܒܕ ܗܘܐ. ܐܝܬ ܗܘܐ ܠܢ ܟܬܚܘܕܐ، ܟܬܚܘܕܐ ܟܠ ܡܢܕܝ ܟܐ ܥܒܕ ܗܘܐ، ܟܠ ܚܕ ܡܢܕܝ ܟܐ ܡܥܒܕ ܗܘܐ. ܐܢܫ̈ܐ ܙܐ ܫܠܡܝ ܗܘܘ. ܐܕܝܐ ܐܝܢܐ ܡܫܡܢܬܐ ܠܝܬ ܫܠܡܬܐ. ܡܝܩܪܐ ܕܟܬܘܪ، ܐܕܝܐ ܬܢܢ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܚܙܝܢ ܘܒܚܙܝܘܟܘܢ، ܐܗ ܡܝܩܪܬܐ ܩܕ ܟܠܝܬܐ ܝܠܗ ܕܦܢܘܟ ܝܠܗ ܡܝܩܪܬܐ ܢܝܢܘܐ. ܢܝܢܘܐ ܝܠܗ ܒܪܙܘܓܐ ܕܝܘܟܘܢ. ܚܒܪܬܐ ܕܚܝ̈ܝ. ܚܒܪܬܐ ܕܚܝܘܟ. ܐܕܝܐ ܡܢ ܡܝܩܪܬܐ ܢܝܢܘܐ ܒܩܪܚ. ܫܠܡܐ ܕܪܚ ܥܠܘܟ، ܚܙܚ ܐܗܐ ܢܝܢܘܐ ܡܢܝ ܝܠܗ. ܫܠܡܐ ܥܠܘܟܘܢ، ܪܒܐ ܒܚܕܝܐ ܝܘܢ ܒܚܙܝܬܘܟܘܢ، ܘܪܒܐ ܒܫܝܢܐ ܐܬܝܬܘܢ ܓܘ ܡܬܐ ܕܢܝܫܒܘܪ. ܐܢܐ ܡܢ ܚܕ ܟܠܦܬ ܐܣܠ ܐܬܘܪܝܐ ܘܒܢܝ̈ ܡܬܐ، ܝܡܝ ܕܣܦܘܪܢ ܝܠܗ، ܒܒܝ ܕܥܕܐ ܝܠܗ، ܡܢ ܛܝܦܐ ܕܒܝܒܝܓܢܐ. ܛܝܦܐ ܓܘܪܐ. ܓܘܪܘܣܬܢ ܗܠ ܐܚܬܢܝ ܕܪܓܐ ܕܡܕܪܣܐ، ܕܝܦܠܘܡܝ ܓܘ ܐܗܘܙ ܗܘܝܬܐ. ܐܝܢܐ ܒܬܪ ܗܕܟ ܚܫܬܢ ܒܝܪܘܬ، ܬܡܐ ܓܘ ܡܕܪܣܐ ܕܐܡܪܝܟܝ̈ܐ ܩܪܝܬܢ، ܐܒܗܝ ܫܘܕܪܐ ܬܡܐ، ܠܐܟܐ ܕܪܬܢ، ܠܐܟܐ ܩܪܝܬܢ، ܘܒܬܪ ܗܕܟ ܙܐ ܩܕ ܓܒܝܪܝ ܩܐ ܕܟܬܘܪ ܐܝܘܢ ܦܛܪܘܣ، ܡܢ ܚܕ ܛܝܦܐ ܕܒܦܛܪܘܣ، ܩܕ ܟܬܢܝ ܒܩܫܝ ܫܡܫܝ، ܗܝܓܗ ܫܘܗܪܐ ܐܗܐ ܝܗܘܐ ܩܕ ܛܝܦܐ ܕܒܩܫܝ ܫܡܫܝ ܝܠܗ، ܐܢܫ̈ܐ ܩܪܝܐ ܝܠܝܦܐ ܕܗܝܓܗ ܩܫܝ ܫܡܫܝ ܝܗܘܐ. ܩܐ ܒܘܬ ܕܐܗܐ ܓܒܝܪܝ ܩܬܘ ܪܒܐ ܙܐ، ܗܝܓܗ ܩܕ ܐܢܐ ܓܒܝܪܝ ܩܐ ܐܝܘܢ ܝܢ ܝܘܚܢܢ ܒܝܬ ܦܛܪܘܣ، ܟܐ ܡܩܪܝ ܗܘܐ ܓܘ ܒܝܬ ܨܘܒܐ ܕܢܡܣܝ̈ܐ ܓܘ ܐܠܡܢ، ܗܝܓܗ West Germany ܝܗܘܐ، ܗܠܐ ܠܐ ܝܗܘܐ ܦܪܝܫܐ، ܬܡܐ ܓܘ ܒܝܬ ܨܘܒܐ، ܠܐ ܝܗܘܐ ܡܚܠܝܬܐ، ܠܐ ܝܗܘܐ ܙܘܘܓܐ، ܓܘ ܒܝܬ ܨܘܒܐ ܬܡܐ ܟܐ ܡܩܪܝ ܗܘܐ، ܬܡܐ ܚܫܬܢ ܓܘ ܒܝܬ ܨܘܒܐ ܬܡܐ ܙܐ ܩܪܝܬܢ ܠܫܢܐ ܢܡܣܝܐ. ܒܕ ܠܐܟܐ ܐܝܬܠܝ ܬܪܝ ܠܝܣܢܣ̈ܐ، English، ܦܪܢܣܐ، ܠܝܣܢܣ ܫܩܠܬܢ، حسابداری ܝܐ accounting branch. ܚܕ ܬܡܐ ܙܐ ܩܕ ܟܡܐ ܫܢ̈ܐ ܚܝܠܢ ܡܘܝܕܠܐ، ܐܬܐ ܠܢ ܡܢܕܪܫ ܐܝܪܢ، ܥܠ ܬܗܪܢ، ܒܬܪ ܟܡܐ ܫܢ̈ܐ ܐܚܪܢܐ ܩܕ ܟܐ ܡܩܪܝ ܗܘܐ ܝܘܚܢܢ ܓܘ ܒܝܬ ܨܘܒܐ، ܫܘܪܫܐ ܠܗ ܒܥܝܬ، ܚܘܒ ܫܘܚܠܦܐ ܝܗܘܐ، ܟܬܢܘܝܬܐ ܐܝܬ ܗܘܐ، ܐܬܐ ܠܢ ܐܘܪܡܝ، ܡܘܚܒܐ ܠܗ ܐܘܪܡܝ، ܐܕܝܐ ܓܘ ܐܘܪܡܝ ܒܚܝܐ ܝܘܚ، ܓܘ ܡܬܐ ܕܡܘܫܒܐ، ܚܕܝܐ ܝܘܚ ܡܘܝܕܠܐ، ܐܝܢܐ ܐܝܬܠܢ ܬܠܬܐ ܝܠ̈ܐ، ܫܡܐ ܕܐܢܝ ܝܠܗ ܡܝܫܐܝܠ، ܫܪܝܢ، ܩܕ ܚܘܒ ܟܠܗ ܗܘܚ ܩܪܝܐ ܫܡܐ ܕܐܠܗܐ ܕܪܐ ܥܠܝܐ ܕܒܝܬ ܨܘܒܐ ܐܝܬܠܗܘܢ، ܘܗܝܒܝ ܝܘܚ ܗܠܐ ܙܐ ܒܩܪܝܐ ܝܢܐ ܟܠܘܫܐ ܝܢܐ، ܗܝܒܝ ܝܘܚ ܩܕ ܗܝܒܝ ܝܘܚ ܗܘܝ ܡܢܬܝܢ̈ܐ ܘܩܐ ܐܬܘܪ̈ܝܐ ܗܘܝ ܦܠܛܐ ܗܘܝ ܦܘܠܚܢܢ̈ܐ ܩܐ ܐܬܘܪ̈ܝܐ ܨܦܝܝ ܗܘܝ. ܐܢܝ ܟܐܦ̈ܐ ܕܒܙܪܚܢ ܗܘܝܐ ܝܢܐ، ܡܘܕܝ ܬܢܢ، ܡܘ ܝܠܗ، ܕܘܟܬܐ ܕܓܪܣܬܢܐ. ܐܪܚܐ. ܐܪܚܐ ܗܘܝܐ ܝܢܐ، ܓܘ ܡܬܐ ܝܗܘܐ، ܗܠܒܬ ܦܠܝܐ ܠܐ ܝܗܘܐ، ܠܐ ܝܗܘܐ ܕܘܟܢ̈ܐ ܦܪ̈ܝܫܐ. ܒܪܘܢܐ ܕܚܬܐ ܕܝܝ ܐܢܝ ܡܘܝܐ ܠܗ ܠܐܟܐ ܐܗܐ ܕܘܟܬܐ ܡܘܬܪܨܘܠܐ، ܒܪܘܢܐ ܕܚܬܝ ܒܫܡܐ ܕܐܠܒܪܬ ܒܝܬ ܝܗܘܕܝܟܝܡ. ܐܕܝ ܡܘܢܝܚܐ ܝܠܗ، ܐܠܗܐ ܡܢܚ ܟܠ ܡܘܬܢܐ، ܐܠܗܐ ܡܘܢܝܚܐ. ܫܒܩܐ ܝܠܗ ܚܕ ܫܡܐ ܪܒܐ ܨܦܝܝ. ܐܢܝ ܟܐܦ̈ܐ ܐܕܝܐ ܗܘܝܐ ܝܢܐ ܢܝܫܢܩܐ ܕܡܬܐ ܕܡܘܫܒܐ. ܐܬܐ ܠܘܟ ܥܒܪ ܓܘ ܡܬܐ ܕܡܘܫܒܐ، ܐܢܝ ܟܐܦ̈ܐ ܚܙܚ ܝܢܐ. ܕܟܬܘܪ، ܒܝܕܥܝܐ ܝܘܬ ܕܐܟܝ ܟܐ ܦܠܚܝ ܗܘܘ ܐܢܝ ܟܐܦ̈ܐ، ܟܐ ܗܘܝܐ ܩܐ ܕܐܢܝ ܐܢܫ̈ܐ ܩܕ ܠܐ ܝܢܐ ܚܙܝ ܚܕ ܦܫܩܬܐ. ܠܐܟܐ ܕܘܠܬܢ ܚܕ ܒܙܐ. ܗܐ، ܐܟܝ ܚܕ ܩܝܣܐ ܡܢܕܝ ܟܐ ܗܘܐ ܓܘ ܕܐܗܐ، ܐܝܬ ܐܗܐ ܐܝܟ ܛܘܦܐ. ܛܘܦܐ ܥܠ ܕܐܗܐ. ܟܡܐ ܟܠܝ ܗܘܐ ܠܗ ܠܩܠܗ، ܐܝܬ ܚܕ ܚܕܪܐ. ܐܢܐ ܒܩܢܝܢ̈ܐ، ܬܘܪ̈ܐ، ܨܦܝܝ. ܬܢܚܢ ܐܗܐ ܟܐ ܡܚܕܪܝ ܗܘܘ ܠܗ ܗܕܟܐ، ܠܐܟܐ ܚܘܬܗ ܙܐ ܚܛܐ ܓܪܣܝ ܗܘܘ ܠܗܘܢ. ܟܐ ܗܘܐ ܩܡܚܐ. ܗܝ. ܐܚܢܢ ܓܘ ܡܬܐ ܠܝܬ ܗܘܐ، ܐܝܢܐ ܚܕ ܓܘܪܐ ܠܐ ܝܗܘܐ ܟܐܦܐ. ܚܙܝܐ ܝܢ ܐܢܐ ܙܐ. ܐܢܝ ܒܡܝܐ ܟܐ ܦܠܚܝ ܗܘܘ. ܟܣܠܢ ܥܒܪܐ ܟܐ ܬܢܝ ܗܘܘ ܠܗ ܡܝܐ ܡܢ ܕܗܘ ܥܠܠ ܕܐܬܝ ܗܘܘ. ܗܝ، ܗܘ ܟܪܚܐ، ܗܘ ܦܪܘܢܐ ܬܢܚ. ܦܠܚ ܗܘܐ ܩܐ ܟܐܦܐ ܡܦܠܚ ܗܘܐ. ܐܚܢܢ ܕܝܢ ܠܐܟܐ ܚܕ ܪܚܐ ܓܘ ܒܝܠ ܡܬܐ ܕܣܦܘܪܓܢ، ܡܬܐ ܕܚܨܪ، ܡܫܡܢ ܠܐܟܐ ܠܥܒܐ ܩܘܪܒܐ. ܐܢܝ ܥܕܢܬ̈ܐ ܚܪܝ ܠܒܠܚ ܗܘܐ ܬܡܐ، ܚܛܢ ܬܚܢܝ ܗܘܐ ܠܢ، ܬܚܢܝ ܗܘܐ ܠܢ، ܩܡܚܐ ܡܢܕܝ ܟܐ ܗܘܐ ܠܢ ܩܐ ܐܢܐ ܙܐ ܥܕܢܐ ܓܘ ܡܬܐ ܟܐ ܗܘܐ ܓܘܝ ܠܢ، ܪܒܐ ܓܗ̈ܐ ܟܐ ܫܩܠܚ ܗܘܐ ܚܛܐ ܠܒܠܚ ܗܘܐ ܬܡܐ ܠܐܪܚܐ ܬܚܢܝ ܗܘܐ ܠܗ. ܐܝܢܐ ܐܚܪܢܐ ܥܕܢܬܐ ܚܛܐ ܠܐ ܝܗܘܐ ܪܒܐ، 5 ܟܝܠܘܝ̈ܐ، 6 ܟܝܠܘܝ̈ܐ. ܗܝ. ܐܚܪܢܐ ܐܚܢܢ ܚܕܟܐ. ܗܝ. ܒܣ ܗܕܟܐ. ܐܗܐ ܙܐ ܡܢ ܟܐܦܐ ܐܪ̈ܚܐ ܓܘ ܫܪܝܬܐ ܕܡܬܐ ܕܡܘܫܒܐ. ܗܡܘܢܐ ܝܘܢ ܟܠ ܐܢܝ ܒܢܝ̈ ܡܘܫܒܐ ܩܕ ܐܕܝܐ ܐܬܝܐ ܝܢܐ ܕܘܟܬܐ ܚܙܝܘܗ ܝܢܐ، ܒܬ ܬܟܪܝ ܠܗ ܐܗܐ ܟܐܦܐ. ܗܘܝܬܘܢ ܒܣܝܡ̈ܐ ܩܐ ܕܐܢܝ ܦܘܫܩ̈ܐ ܕܝܗܒܐ ܠܘܟܘܢ. ܚܪܬܐ ܐܕܝܐ ܢܝܚܐ ܢܝܚܐ ܐܙܠܚ ܚܕܪܚ ܠܡܬܐ ܒܘܬ ܐܙܠܚ ܚܕܪܚ. ܒܬܘ̈ܬܐ ܫܦܝܪ̈ܐ.